ܝܘܣܦ ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ 11ܝܐ ܝܘܠܦܢܝܐ، ܕܪܫܐ ܕ12. ܡܐܟ ܕܫܩܠ ܠܢ ܓܘ ܕܪܫ̈ܐ ܐܚܪ̈ܢܐ، ܡܘܚܟܐ ܠܢ ܒܣ ܕܫܢܬܐ ܘܡܢ ܡܢܕܝ ܝܠܗ ܡܬܘܪܣܐ ܘܡܘܕܝ ܝܠܗ ܦܪܝ ܐܢܝ ܫܢܬܐ ܘܡܢ ܡܐ ܐܕܫܐ ܝܠܗ، ܘܐܡܝܪܢ ܫܢܬܐ ܝܠܗܝ ܡܢ ܣܘܟܐ ܕܒܟܝܪ̈ܬܐ ܘܝܠܗܝ ܕܡܝܢ̈ܐ ܒܥܝ̈ܬܐ، ܘܫܩܠ ܠܢ ܪܒܐ تفاصيل ܐܠܝܗܝ. طبعا ܐܕܝܘܡ ܒܐܬܚ ܠܐܕܫܢܬܐ، ܐܕܫܢܬܐ ܕܫܢܬܐ، ܡܘܕܝ ܦܝܫܝ ܡܩܘܣܡ̈ܐ ܐܢܝ ܫܢܬܐ، ܡܘܕܝ ܦܐܫ ܐܕܫܢܬܐ ܕܐܢܝ ܫܢܬܐ. ܐܕܫܢܝ ܫܢܬܐ ܓܘ ܫܒܥܐ ܣܘܟ̈ܐ. ܟܡܐ ܣܘܟ̈ܐ ܐܝܬܠܢ ܠܐܟܐ؟ ܫܒܥܐ ܣܘܟ̈ܐ. ܩܕܡܝܬܐ ܟܡܐ ܣܘܟ̈ܐ ܐܝܬ ܗܘܐ ܠܢ؟ ܐܪܒܥܐ ܣܘܟ̈ܐ. ܫܢܬܐ ܝܠܗܝ ܫܒܥܐ ܣܘܟ̈ܐ. ܒܬܟܠܬܐ ܥܠ ܡܗܐ، ܥܠ ܓܘܢܐ ܘܐܕܫܐ ܕܟܠܘܪܘܦܝܠ ܘܐܣܟܝܡܐ ܘܩܦܙܬܐ ܕܬܘܪܣܝܐ ܘܡܬܪܣܬܐ ܕܚܠܒܐ ܟܘܪܬܢܝܐ. ܟܠ ܐܢܝ ܡܢܕܝܢ̈ܐ ܡܚܕܕܝ ܠܢ ܐܢܝ ܫܒܥܐ ܣܘܟ̈ܐ ܕܐܕܫܢܬܐ ܕܫܢܬܐ. ܟܠܝܗܝ ܣܘܟ̈ܐ ܝܕܝܥ̈ܐ ܚܒܫܝ ܥܠ ܨܒܥܐ ܕܟܠܘܪܘܦܝܠ، ܗܘ ܕܡܝܙ ܒܗܪܐ ܠܒܢܝܢܐ ܒܗܪܝܐ. أكيد ܐܝܬܠܢ ܨܒܥܐ ܕܟܠܘܪܘܦܝܠ ܓܘ ܕܐܢܝ ܫܢܬܐ ܬܐ ܕܡܝܙ، ܐܘ ܬܐ ܕܥܒܕ ܒܢܝܢܐ ܒܗܪܝܐ. ܥܠ ܗܕܐ ܒܚܙܚ أغلبية ܕܫܢܬܐ ܝܗܘܐ ܒܠون أخضر. أغلبية ܕܫܢܬܐ ܝܗܘܝ لون أخضر، ܘأغلبية ܕܫܢܬܐ ܝܗܘܝ موجودين ܓܘ ܝܡܐ، ܓܘ ܡܝܐ، ܓܘ ܡܚܕܘܪܐ ܡܝܝܐ. ܒܐܬܚ ܚܙܚ ܣܘܟܐ ܕܫܢܬܐ ܝܪܘܩܐ، ܕܝܠܗ ܐܘ ܣܘܟܐ ܩܕܡܝܐ ܡܢ ܫܢܬܐ. ܫܡܗܝ ܦܪܕܐ ܕܣܘܟܐ ܕܫܢܬܐ ܝܪܘܩܐ، ܒܡܢܝܢܐ ܡܢ ܐܣܟܝܡܐ ܘܦܨܠܐ ܡܦܪܝܢܐ، ܝܥܢܝ ܐܝܬܠܗܝ أشكال ܪܒܐ، ܐܝܬܠܗܝ أنواع ܪܒܐ، ܝܠܗܝ ܪܒܐ أشكال، ܪܒܐ أنواع، ܘܡܬܚ ܪܘܟܒܝܗܝ ܓܘ ܫܡܝܐ ܒܝܢ ܟܘܪܬܐ ܚܕܢܝܐ ܘܐܣܟܝܡܐ ܕܡܫܬܥܡܪܝܬܐ. ܝܥܢܝ ܪܘܟܒܝܗܝ ܝܐ ܐܡܐ ܝܗܘܐ ܟܘܪܬܐ ܚܕܢܝܬܐ، ܝܐ ܐܡܐ ܝܗܘܐ ܐܣܟܝܡܐ ܡܫܥܡܪܬܢܝܐ، ܝܥܢܝ ܝܐ ܐܡܐ ܝܗܘܝܐ ܟܘܪܬܐ ܒܓܢܗ ܕܝܗ، ܐܘ ܝܗܘܝܐ ܒܐܣܟܝܡܐ ܡܫܥܡܪܬܢܝܐ، مستعمرات، ܝܥܢܝ ܡܘܚܕܕܐ، ܡܐܟ تجمعات ܦܝܫܐ ܡܘܚܕܕܐ. ܝܥܢܝ ܡܝܬܚ ܠܘܟܘܢ ܓܘ فراغ، ܣܘܟܐ ܕفراغ ܝܠܗ ܒܐܣܟܝܡܐ ܕܡܫܥܡܪܝܬܐ، ܝܠܗ ܣܘܟܐ ܕܫܢܬܐ ܝܪܘܩܐ. ܐܦ ܐܣܟܝܡܐ ܓܕܝܐ ܘܨܦܝܚܬܐ ܣܓܝܐܐ ܕܟܘܪܬܐ، ܝܐ ܐܡܐ ܝܗܘܐ ܒܐܣܟܝܡܐ ܓܕܝܐ، ܓܕܐ، ܝܢ ܨܦܝܚܬܐ ܝܢ صفائح ܝܗܘܝ ܣܓܝܐܐ ܕܟܘܪܬܐ. طبعا ܐܢܐ ܟܠܗ ܐܡܝܪܢ ܝܠܗ مختلفين أشكال ܕܝܗܝ، ܐܝܬܠܗ ܪܒܐ ܐܣܟܝܡܐ مختلف. ܝܚܝܝ ܓܘ ܡܝܐ ܣܘܓ ܕܐܕܫܐ ܕܫܢܬܐ. أغلبية ܕܐܕܫܐ ܕܫܢܬܐ ܝܚܝܝ ܓܘ ܡܝܐ، ܐܠܐ ܚܕܟܡܐ ܐܕܫ̈ܐ ܝܚܝܝ ܓܘ ܡܚܕܘܪܐ ܪܛܝܒܐ ܐܝܟ ܥܦܪܐ ܘܫܘܕܚܐ ܕܟܐܦ̈ܐ ܘܫܩܐ ܕܐܝܠܢ̈ܐ، ܘܚܕܟܡܐ ܐܕܫ̈ܐ ܛܦܣܢܝ ܣܗܡܐ ܡܢ ܒܪܝܐ ܚܝ̈ܐ ܡܫܡܗ̈ܐ ܐܫܢ̈ܐ. ܚܕܟܡܐ ܡܢܝܗܝ ܝܚܝܝ ܓܘ ܥܦܪܐ ܘܝܚܝܝ ܓܘ ܫܘܕܚܐ ܕܟܐܦ̈ܐ ܘܥܠ ܫܩܐ ܕܐܝܠܢ̈ܐ، ܘܚܕܟܡܐ ܡܢܝܗܝ ܡܬܪܣܝ ܚܕܟܡܐ ܒܪܝܐ ܚܝ̈ܐ ܐܚܪ̈ܢܐ ܝܠܗ ܡܫܡܗ̈ܐ ܐܫܢ̈ܐ. ܚܒܫܝ ܫܢܬܐ ܝܪܘܩܐ ܥܠ ܟܠܘܪܘܦܝܠ ܐܠܦ ܘܒܝܬ، ܥܠ ܐܢܝ ܐܕܫ̈ܐ ܕܟܠܘܪܘܦܝܠ ܐܝܬܠܢ ܐܠܦ ܘܒܝܬ، ܘܥܠ ܟܪܘܬܝܢܐ ܘܩܦܣܝ ܬܘܪܣܝܐ ܥܠ ܨܘܪܬܐ ܕܢܫܐ، ܘܐܝܬܠܗ ܓܘܕܐ ܟܘܪܬܢܝܐ ܡܬܘܪܣܐ ܡܢ سليولوز ܐܝܟ ܓܘ ܝܥܝܬܐ. ܪܒܐ واضح ܝܠܗ ܠܐܢ ܐܚܢܝ ܐܡܝܪܢ ܝܥܝܬܐ ܐܝܬܠܗ ܓܘܕܐ ܟܘܪܬܢܝܐ، ܘܝܥܝܬܐ ܡܬܪܣܝ، ܓܘܕܐ ܟܘܪܬܢܝܐ ܝܠܗ ܡܬܘܪܣܐ ܡܢ سليولوز، ܐܦ ܫܢܬܐ ܓܘܕܐ ܟܘܪܬܢܝܐ ܝܠܗ ܡܬܘܪܣܐ ܡܢ سليولوز، ܘܝܩܝܡܝ ܒܩܦܙܬܐ ܕܢܫܐ، ܝܩܝܡܝ ܒܩܦܙܬܐ ܕܢܫܐ، ܒخزن ܕܢܫܐ. ܐܬܚ ܠܣܘܟܐ ܕܫܢܬܐ ܣܪܘܝܐ. ܣܪܘܝܐ ܝܠܗ ܣܘܟܐ ܕܫܢܬܐ زنجاري ܕܐܡܪܚ ܠܗ، ܡܐܟ ܕܝܘܚ ܚܙܝܐ ܓܘ ܐܣܟܝܡܐ ܕ7، 13. ܣܘܓܐ ܕܫܢܬܐ ܣܪܘܝܐ ܝܠܗ ܒܪܝܐ ܡܝܝܐ، ܚܒܫܝ ܥܠ ܒܪܝܐ ܕܡܝ ܠܝܥܝܬܐ، ܦܝܫܝ ܩܪܝܐ ܥܙܒܐ ܕܝܡܐ. ܝܠܗ ܒܪܝܐ ܡܝܝܐ، ܝܥܢܝ أغلبية ܕܐܢܝ ܫܢܬܐ ܣܪܘܝܐ ܐܝܟܐ ܥܝܫܝ؟ ܓܘ ܡܝܐ. ܘܝܠܗ ܒܪܝܐ ܕܡܝ ܠܝܥܝܬܐ، مثال ܐܠܝܗܝ ܝܠܗ ܥܙܒܐ ܕܝܡܐ. ܡܐܟ ܕܐܡܝܪܢ ܐܚܢܝ بالبداية، ܟܠ ܫܢܬܐ ܝܢ ܕܡܝ ܠܝܥܝܬܐ، فإذا ܐܦ ܫܢܬܐ ܣܪܘܝܐ ܝܢ ܕܡܝ ܠܝܥܝܬܐ، مثال ܐܠܝܗܝ ܡܢܕܝ ܝܠܗ ܥܙܒܐ ܕܝܡܐ. ܐܝܟܐ ܥܝܫܝ ܐܢܝ ܫܢܬܐ ܣܪܘܝܐ؟ ܥܝܫܝ ܣܘܓܐܝܬ ܥܠ ܝܘܪܟܐ ܕܣܘܦ̈ܐ ܫܒܥܝ̈ܐ ܐܘ ܓܘ ܫܘܕܚܐ ܕܝܡܐ. ܝܐ ܐܡܐ ܥܝܫܝ ܓܘ سواحل صخرية، ܝܐ ܐܡܐ ܥܝܫܝ ܓܘ ܫܘܕܚܐ ܕܝܡܐ. وطبعا ܚܒܫܝ ܥܠ ܟܠܘܪܘܦܝܠ ܐܠܦ ܘܓܡܠ، ܬܡܐ ܡܐ ܐܝܬ ܗܘܐ ܠܢ ܓܘ ܫܢܬܐ ܝܪܘܩܐ؟ ܐܠܦ ܘܒܝܬ. ܬܡܐ ܐܝܬܠܢ ܟܠܘܪܘܦܝܠ ܐܠܦ ܘܓܡܠ، ܘܥܠ ܬܡܝܘܬܐ ܓܘܪܬܐ ܡܢ ܨܒܥ̈ܐ ܣܪܘܝ̈ܐ، ܗܘ ܕܩܪܐ fucoxanthin. ܐܝܬܠܗ ܟܡܝܘܬܐ ܕ17 ܪ̈ܘܝܐ، ما عدا كلوروفيل ܐܠܦ ܘܓܡܠ، ܐܝܬܠܗ ܟܡܝܘܬܐ ܓܘܪܬܐ ܡܢ 17 ܪ̈ܘܝܐ، ܟܐ ܦܝܫܝ ܩܪܝܐ fucoxanthin. فإذن ܨܒܥܐ ܕfucoxanthin ܝܠܗ ܚܕ ܨܒܥܐ ܣܪܘܝܐ ܕܐܝܬܢ ܓܘ ܣܘܟܐ ܕܫܢܬܐ ܣܪܘܝܐ. ܟܠܝܗܝ ܫܢܬܐ ܣܪܘܝܐ ܝܠܗܝ ܣܓܝܐ̈ܐ ܕܟܘܪܬܐ، ܝܥܢܝ ܠܝܬܠܢ ܚܕܟܡܐ ܡܢܝܗܝ ܚܕܢܝܐ، ܚܕܟܡܐ ܣܓܝܐ̈ܐ، ܟܠܝܗܝ ܫܢܬܐ ܣܪܘܝܐ ܝܠܗܝ ܣܓܝܐ̈ܐ ܕܟܘܪܬܐ، ܘܝܠܗܝ ܦܨܘܚ ܐܝ ܓܘܪܐ ܕܥܓܪܐ ܡܛܐ ܝܘܪܟܝܗܝ ܥܝܕܐܝܬ ܙܘܕܐ ܡܢ 45 ܡܬܪ̈ܐ. ܟܠܝܗܝ ܝܠܗܝ، ܐܘ أغلب ܕܝܗܝ ܐܘ معظم ܕܝܗܝ ܝܠܗܝ ܓܘܪ̈ܐ ܒܥܓܪܐ، حجم ܕܝܗܝ ܝܠܗ ܪܒܐ ܓܘܪܐ، ܟܐ ܡܛܝ ܗܠ ܝܘܪܟܝܗܝ ܟܐ ܡܛܝ ܙܘܕܐ ܡܢ 45 ܡܬܪ̈ܐ. ܛܘܦܣܐ ܐܠܝܗܝ ܝܠܗ ܫܢܬܐ ܣܪܘܝܐ ܓܘܪܐ ܥܙܒܐ ܕܝܡܐ ܥܡܠܝܩܐ، ܡܐܟ ܕܡܘܕܟܪܐ ܡܢ بداية، إنه ܥܙܒܐ ܕܝܡܐ ܝܠܗ ܛܘܦܣܐ ܠܫܢܬܐ ܣܪܘܝܐ. ܒܐܬܚ ܠܣܘܟܐ ܕܫܢܬܐ ܣܡܘܩܐ. ܡܐܟ ܕܝܘܚ ܚܙܝܐ ܝܠܗ ܓܘ ܐܣܟܝܡܐ ܕ7-14. ܗܘܝܬܘܢ ملاحظة لون ܕܝܗܝ ܠܐ ܝܠܗ ܣܪܘܝܐ، ܠܐ ܝܠܗ زنجاري، ܘܠܐ ܝܠܗ أخضر، ܠܐ ܝܠܗ ܝܪܘܩܐ، ܝܠܗ ܣܡܘܩܐ. لون ܕܝܗܝ ܝܠܗ ܣܡܘܩܐ. ܚܕܟܡܐ ܐܕܫ̈ܐ ܒܨܘܪ̈ܐ ܡܢ ܫܢܬܐ ܣܡܘܩܐ ܚܝܝ ܓܘ ܡܝ̈ܐ ܨܦܝ̈ܐ ܐܘ ܥܠ ܒܪܙܐ. ܬܡܐ بالعكس ܕܐܢ ܐܚܪܢܐ ܝܠܗ. ܐܕܫ̈ܐ ܒܨܘܪ̈ܐ ܚܝܝ ܓܘ ܡܝ̈ܐ ܨܦܝ̈ܐ ܘܥܠ ܒܪܙܐ، ܐܠܐ ܪܒܘܬܝܗܝ ܝܠܗܝ ܥܙܒ̈ܐ ܝܡܝ̈ܐ ܚܝܝ ܓܘ ܥܘܡܩܐ ܡܛܝ ܠ200 ܡܬܪ̈ܐ ܩܘܪܒܐܝܬ. ܬܡܐ ܐܝܬܠܗܝ ܚܕ ميزة، ܐܢܐ ܫܢܬܐ ܣܡܘܩܐ ܐܝܬܠܗܝ ܚܕ ميزة، ܟܐ ܥܝܫܝ ܓܘ ܥܘܡܩܐ ܝܡܝܐ، ܟܐ ܡܛܝ ܠ200 ܡܬܪ̈ܐ ܩܘܪܒܐܝܬ. Okay؟ فإذن ܐܝܬܠܗܝ ܚܕ ميزة، ܐܢܐ ܫܢܬܐ ܣܡܘܩܐ ܟܐ ܚܝܝ ܓܘ ܚܕ ܥܘܡܩܐ ܪܒܐ ܓܘܪܐ ܡܢ ܡܝ̈ܐ، ܝܥܢܝ ܟܐ ܚܝܝ ܚܘܬ ܡܝ̈ܐ ܒ200 ܡܬܪ̈ܐ، ܒܥܘܡܩܐ ܕ200 ܡܬܪ̈ܐ. ܐܢܐ ܐܝܢܝ ܐܕܫ̈ܐ ܝܠܗ؟ ܐܢܐ ܣܘܟܐ ܕܫܢܬܐ ܣܡܘܩܐ. ܚܒܫܝ ܫܢܬܐ ܣܡܘܩܐ ܥܠ كلوروفيل ܐܠܦ ܒܣ، ܬܡܐ ܥܠ كلوروفيل ܐܠܦ ܘܥܠ ܨܒܥܐ ܣܡܘܩܐ ܘܙܪܩܐ، ܝܥܢܝ ܒܣ كلوروفيل ܐܠܦ ܐܝܬܠܢ ܘܨܒܥܐ ܣܡܘܩܐ ܘܙܪܩܐ ܡܫܡܗܐ ܦܝܟܘܒܠܝܢܐ. ܬܡܐ ܐܝܬ ܗܘܐ ܠܢ ܨܒܥܐ ܐܚܪܢܐ، ܬܡܐ ܐܝܬܠܢ ܨܒܥܐ ܕܦܝܟܘܒܠܝܢܐ. ܟܠ ܚܕ ܒܚܦܙܚ ܨܒܥܐ ܕܝܗ ܡܢܕܝ ܝܠܗ. ܘܐܢܝ ܨܒܥ̈ܐ ܡܛܠܝ ܓܪܐ ܐܢܢܩܝܐ ܓܘ ܡܝܨܬܐ ܕܝܘܪܟܐ ܓܠܝܐ ܠܒܗܪܐ، ܝܥܢܝ ܕܥܒܪܝ ܠܥܘܡܩܐ ܕܡܝ̈ܐ. ܡܢܬܒܗܚ، ܐܝܬܠܢ ܒܗܪܐ ܕܫܡܫܐ، ܐܝܓܗ ܕܟܐ ܡܛܐ ܠܥܘܡܩܐ ܕܡܝ̈ܐ، ܐܝܓܗ ܕܟܐ ܨܠܐ، ܠܐ ܡܛܐ ܐܘܐ ܒܗܪܐ ܕܫܡܫܐ ܠܥܘܡܩܐ ܕ200 ܡܬܪ̈ܐ، ܒܣ ܐܢܐ ܦܝܟܘܒܠܝܢܐ، ܐܢܐ ܨܒܥ̈ܐ ܟܐ ܡܝܨܝ ܝܘܪܟܐ ܓܠܝܐ ܕܒܗܪܐ ܩܕ ܥܒܪܝ ܓܘ ܡܝ̈ܐ، ܩܕ ܡܡܛܝ ܠܗ ܠܒܢܝܢܐ ܒܗܪܝܐ، ܟܕ ܫܒܩܝ ܠܫܢܬܐ ܕܚܝܬܐ ܓܘ ܥܘܡܩܐ ܕܡܝ̈ܐ. ܝܥܢܝ ܡܛܝ ܗܘܝ على قيد الحياة ܐܢܐ ܫܢܬܐ ܒܡܨܥܝܘܬܐ ܕܦܝܟܘܒܠܝܢܐ ܕܝܠܗܝ ܐܢܐ ܨܒܥ̈ܐ ܕܐܝܬܢ ܡܢ كلوروفيل ܐܠܦ، ܕܟܐ ܩܝܡܝ ܒܡܝܨܬܐ ܕܓܠܐ ܒܗܪܝܐ ܩܕ ܥܒܪܝ ܓܘ ܥܘܡܩܐ ܕܝܡܐ ܘܡܛܝ ܠܫܢܬܐ ܣܡܘܩܐ ܩܕ ܥܝܫܝ. فإذن ܐܢ ܡܝܬܚ ܠܘܟܘܢ سؤال، ܕܐܟܝ ܟܐ ܚܝܝ ܫܢܬܐ ܓܘ ܥܘܡܩܐ ܕ200 ܡܬܪ̈ܐ ܡܢ ܡܝ̈ܐ، ܬܡܪܘܬܘ ܒܥܠܬܐ ܕܐܝܬܘܬܐ ܕܨܒܥܐ ܕܦܝܟܘܒܠܝܢܐ ܡܢ كلوروفيل ܐܠܦ، ܐܢܐ ܨܒܥ̈ܐ ܕܦܝܟܘܒܠܝܢܐ ܟܐ ܩܝܡܝ، ܐܝܬܠܗܝ ܓܪܐ ܪܒܐ ܐܢܢܩܝܐ ܓܘ ܡܝܨܬܐ ܕܓܠܐ ܕܒܗܪܐ ܕܡܛܝ ܓܘ ܥܘܡܩܐ ܕܡܝ̈ܐ. ܥܠ ܗܕܐ ܦܝܫܝ ܐܢܐ ܫܢܬܐ ܚܝܐ ܓܘ ܥܘܡܩܐ ܕܡܝ̈ܐ. ܟܐ ܚܒܫܝ ܥܠ ܗܘܠܐ ܣܓܝܐܐ ܕܫܟܪܢܬܐ ܡܫܡܗܐ ܓܪܓܢܢ. ܐܘܐ ܐܢܐ ܫܢܬܐ ܟܐ ܚܒܫܝ ܥܠ ܗܘܠܐ ܣܓܝܐܐ ܕܫܟܪܢܬܐ ܡܫܡܗܐ ܓܪܓܢܢ. ܦܐܫ ܡܘܦܠܚܐ ܓܘ ܨܢܥܬܐ ܕܗܘܠܐ ܕܫܘܦܪܐ. ܐܝܐ ܡܕܪܣܘ ܠܗ ܟܣܠܘܟܘܢ، ܝܠܗ ܗܘܠܐ ܕܫܘܦܪܐ، ܠܐ ܗܘܠܐ ܕܫܩܠܬܐ. ܗܘܠܐ ܕܫܘܦܪܐ ܝܥܢܝ مستحضرات التجميل، ܟܦܣܘܠܐ ܓܠܬܝܢܝܐ ܘܚܕܟܡܐ ܐܕܫ̈ܐ ܕܓܘܦܬܐ. ܝܥܢܝ ܐܝܟܐ ܥܒܪܝ ܐܢܐ ܣܘܟܐ ܕܫܢܬܐ ܣܡܘܩܐ؟ ܓܘ ܡܬܪܣܬܐ ܕܗܘܠܐ ܕܫܘܦܪܐ ܘܟܦܣܘܠܐ ܓܠܬܝܢܝܐ ܘܚܕܟܡܐ ܐܕܫ̈ܐ ܕܓܘܦܬܐ. ܐܦ ܚܒܫ ܥܠ أجار، ܗܘ ܕܦܐܫ ܡܘܦܠܚܐ ܠܙܪܥܬܐ ܕܒܟܬܝܪܝܐ. مرات ܟܐ ܣܢܩܚ ܠܙܪܥܬܐ ܕܒܟܬܝܪܝܐ ܟܐ ܦܐܫ ܡܘܦܠܚܐ أجار. ܘܐܝܬܠܢ ܐܘ ܐܚܪܢܐ ܕܝܠܗ ܓܪܓܢܢ، ܟܐ ܦܐܫ ܡܘܦܠܚܐ ܓܘ ܨܢܥܬܐ ܕܗܘܠܐ ܕܫܘܦܪܐ ܘܟܦܣܘܠܐ ܓܠܬܝܢܝܐ ܘܚܕܟܡܐ ܐܕܫ̈ܐ ܕܓܘܦܬܐ. ܒܐܬܚ ܐܠ ܣܘܟܐ ܕܫܢܬܐ ܩܠܘܝܐ. ܣܘܟܐ ܕܫܢܬܐ ܩܠܘܝܐ. ܚܒܫܝ ܣܘܟܐ ܕܫܢܬܐ ܩܠܘܝܐ ܝܠܗܝ ܦܪܝܥܐ ܕܡܢܝܢܐ ܓܘ ܡܝ̈ܐ ܨܦܝ̈ܐ ܘܓܘ ܡܝ̈ܐ ܕܐܘܩܝܢܘܣܐ. ܐܝܟܐ ܥܝܫܝ؟ عكس ܕܫܢܬܐ ܣܡܘܩܐ. ܬܡܐ ܥܝܫܝ ܓܘ ܡܝ̈ܐ ܨܦܝ̈ܐ ܘܓܘ ܡܝ̈ܐ ܕܝܡܐ ܘܡܝ̈ܐ ܕܐܘܩܝܢܘܣܐ. ܝܥܢܝ معيشة ܕܝܗܝ ܐܝܟܐ ܝܠܗ؟ ܝܠܗ ܓܘ ܡܝ̈ܐ ܨܦܝ̈ܐ. ܟܐ ܥܝܫܝ ܓܘ ܡܝ̈ܐ ܨܦܝ̈ܐ، ܓܘ ܡܝ̈ܐ ܕܐܘܩܝܢܘܣܐ. ܐܝܟܐ ܟܐ ܦܝܫܝ ܡܘܦܠܚܐ ܣܘܟܐ ܕܫܢܬܐ ܩܠܘܝܐ؟ ܟܐ ܦܝܫܝ ܡܘܦܠܚܐ ܣܘܓܐ ܕܬܦܪܝܬܐ ܬܓܪܝܐ، ܟܐ ܦܝܫܝ ܡܘܦܠܚܐ ܓܘ تجارة، ܐܝܟ ܗܘܠܐ ܕܕܟܝܬܐ، مواد تنظيف، مستحضرات تنظيف، ܗܘܠܐ ܕܢܒܠܬܐ ܕܨܒܥܐ، مستحضرات ܕܢܒܠܬܐ ܕܨܒܥ ܡܐܟ أسيتون، ܘܣܡܝܕܐ كيميائية، سمادات كيميائية، ܘܗܘܠܐ ܕܦܨܘܠܐ ܘܚܕܟܡܐ ܐܕܫ̈ܐ ܕܪܘܒܐ ܕܟܟ̈ܐ. ܥܒܪܝ ܐܦ ܐܢܐ ܫܢܬܐ ܩܠܘܝܐ ܓܘ ܚܕܟܡܐ ܐܕܫ̈ܐ ܡܢ معجون أسنان. فإذن ܟܐ ܥܒܪܝ ܓܘ ܨܢܥܝܬܐ ܬܓܪܝܐ، ܓܘ ܨܢܥܝܬܐ تجارية، ܡܐܟ مواد تنظيف، مواد ܢܒܠܬܐ ܕܨܒܥ ܡܐܟ أسيتون، ܘܟܐ ܥܒܪܝ ܓܘ سمادات كيميائية، ܘܟܐ ܥܒܪܝ ܓܘ ܚܕܟܡܐ ܐܕܫ̈ܐ ܕمعجون ܕܟܟ̈ܐ. ܒܐܬܚ ܣܘܟܐ ܐܚܪܢܐ، ܣܘܟܐ ܕܫܢܬܐ ܫܘܛܝܐ ܦܬܠܢ̈ܐ. ܐܢܐ ܫܢܬܐ ܫܘܛܝܐ ܦܬܠܢ̈ܐ ܡܢ ܫܡܗܢ ܟܐ ܦܬܠܝ، ܝܥܢܝ ܐܝܬܠܗܝ ܙܘܥܐ، ܐܝܬܠܗܝ حركة. تعريف ܕܝܗܢ ܝܠܗ ܒܪܝܐ ܚܝ̈ܐ ܚܕܢܝܐ ܕܟܘܪܬܐ ܩܝܡܝ ܣܘܓܐ ܒܒܢܝܢܐ ܒܗܪܝܐ، أغلبية ܕܝܗܢ ܟܐ ܩܝܡܝ ܒܒܢܝܢܐ ܒܗܪܝܐ، ܘܝܠܗܝ ܒܪܝܐ ܚܝ̈ܐ ܡܦܪܝܢܐ ܪܫܝܐ ܠܗܘܠܐ ܗܕܡܝܐ ܓܘ ܡܚܕܘܪܐ ܝܡܝܐ. طبعا ܝܠܗܝ ܡܦܪܝܢܐ ܠܗܘܠܐ ܗܕܡܝܐ ܐܝܟܐ؟ ܓܘ ܡܚܕܘܪܐ ܝܡܝܐ، لأنه ܟܐ ܥܝܫܝ أصلا ܓܘ ܡܝܐ، ܟܐ ܥܝܫܝ ܓܘ ܡܝܐ. ܓܘܢܝܗܢ ܡܛܘ ܠܗ ܝܪܘܩܐ ܫܥܘܬܢܝܐ ܠܨܪܘܝܐ. ܓܘܢܝܗܢ ܝܠܗ هجين، ܝܠܗ ܝܪܘܩܐ ܫܥܘܬܢܝܐ ܠܨܪܘܝܐ، ܝܥܢܝ ܡܐܟ أصفر، برتقالي، زنجاري، ܗܕܟܐ ܗܘܐ لون ܕܝܗ. ܥܠܠ، ܡܚܙܝ ܥܠܬܐ ܩܝ ܠܘܢܝܗܢ ܝܗܘܐ أصفر، برتقالي وزنجاري، ܠܚܒܫܬܐ ܥܠ ܨܒܥܐ ܕكاروتين وكلوروفيل ܘܐܠܦ ܘܓܡܠ. ܝܥܢܝ ܐܝܬܠܢ ܨܒܥܐ ܕكاروتين ܡܢ ܕكلوروفيل ܐܠܦ ܘܓܡܠ. ܐܠܐ ܣܘܓܐ ܕܐܢܝ ܒܪܝܐ ܚܝ̈ܐ، ܚܝܝ ܒܬܪܝܢ ܫܒܛ̈ܐ ܡܫܚܠܦ̈ܐ ܒܝܘܪܟܐ. ܐܝܬܠܗܝ ܬܪܝܢ ܫܒܛ̈ܐ، ܐܢܐ ܫܒܛ̈ܐ ܝܠܗܝ ܡܫܚܠܦ̈ܐ ܒܝܘܪܟܐ. ܟܠ ܚܕ ܡܢܝܗܝ ܝܘܪܟܐ ܕܝܗ ܝܠܗ ܚܕ، ܟܠ ܚܕ ܡܢܝܗܝ ܝܠܗܝ ܡܫܚܠܦ̈ܐ ܒܝܘܪܟܐ. ܚܝܝ ܓܘ ܡܝܐ ܘܚܠܒܐ ܟܘܪܬܢܝܐ ܓܘ ܫܢܬܐ ܫܒܛܝܐ ܦܬܠܝܐ ܡܬܘܪܣܐ ܝܠܗܝ ܡܢ سليولوز، ܝܥܢܝ ܐܢܐ ܫܢܬܐ ܫܒܛܝܐ ܦܬܠܢ̈ܐ ܝܠܗܝ ܡܬܘܪܣܐ ܡܢ سليولوز. ܡܢ ܡܢܕܝ ܝܠܗ ܡܬܘܪܣܐ؟ ܡܢ سليولوز. ܓܘ ܕܐܢܝ ܟܘܪܬܢܝܐ ܝܠܗ ܡܬܘܪܣܐ ܡܢ سليولوز، ܡܐܟ ܡܢܝ؟ ܡܐܟ ܝܥܝܬܐ. ܚܕܟܡܐ ܐܕܫ̈ܐ ܕܫܢܬܐ ܫܒܛܝܐ ܦܬܠܢ̈ܐ ܡܦܠܛܝ ܒܗܪܐ ܚܝܘܬܢܝܐ، ܣܘܓܐܝܬ ܡܕ ܦܐܫ ܚܙܝܐ ܒܗܪܐ ܒܠܝܠܝܐ ܓܘ ܐܘܩܝܢܘܣܐ ܝܡܝܐ. ܐܢܐ ܐܝܬܠܗܝ ميزة، ܡܢܕܝ ܝܠܗ ميزة ܕܝܗܢ؟ ܟܐ ܚܙܝ، ܟܐ ܫܩܠܝ ܒܗܪܐ ܒܠܝܠܐ. ܟܐ ܫܩܠܝ ܒܗܪܐ ܒܠܝܠܐ ܓܘ ܐܘܩܝܢܘܣܐ. ܘܐܝܬ ܐܕܫ̈ܐ ܐܚܪ̈ܢܐ ܡܢܝܗܝ ܟܐ ܡܦܪܝ ܣܡܐ ܘܨܒܥܐ ܣܡܘܩܐ، ܘܥܕܢܐ ܕܡܢܬܝܬܐ ܕܟܢܘܫܬܝܗܝ ܚܝܘܬܢܝܬܐ ܡܫܚܠܦ ܓܘܢܐ ܕܡܝܐ ܣܡܘܩܐ. ܪܒܐ ܓܗ̈ܐ ܒܚܙܚ ܓܘܢܐ ܕܡܝܐ ܝܠܗ ܣܡܘܩܐ، ܐܘܐ دليل على وجود ܕܐܢܐ ܣܘܟܐ ܕܫܢܬܐ ܫܒܛܝܐ ܦܬܠܢ̈ܐ. فإذا ܡܐ ܐܝܬܠܗܝ ميزة؟ ܐܝܬܠܗܝ ميزة ܠܩܛܐ ܕܒܗܪܐ ܒܠܝܠܐ، ܘܐܝܬܠܗܝ ميزة ܐܚܪܬܐ إنه ܐܢ ܗܘܝ بحالات ܕܝܗܢ، ܝܥܢܝ ܐܢ ܗܘܝ ܡܦܪܝܢ̈ܐ ܓܘ حالة ܡܦܪܝܬܐ، ܒܚܙܝܬܘܢ ܡܝܐ ܝܠܗܝ ܡܫܘܚܠܦܐ ܠܣܡܘܩܐ. ܘܐܝܓܗ ܕܡܫܚܠܦܝ ܡܝܐ ܣܡܘܩܐ ܦܐܫ ܩܪܝܐ ܫܡܐ ܕܐܘܐ ܫܘܚܠܦܐ ܡܠܐܐ ܣܡܘܩܐ، ܝܢ المد الأحمر. ܦܐܫ المد الأحمر ܓܘ ܡܝܐ، ܘܥܠܬܐ ܕܐܝܬܘܬܐ ܕܣܘܟܐ ܕܫܢܬܐ ܫܒܛܝܐ ܦܬܠܢ̈ܐ. طبعا ܐܢܐ ܝܠܗܝ ܣܡܢ̈ܐ ܠܒܪܢܫܐ، ܟܐ ܡܒܪܝ ܩܢܛܐ ܕܒܪܢܫܐ ܕܐܟܠ ܡܢ ܡܢܕܝܢ̈ܐ ܕܗܘܐ ܒܗ ܫܢܬܐ ܫܒܛܝܐ ܦܬܠܢ̈ܐ، ܣܒܒ ܝܠܗܝ ܗܘܠܐ ܣܡܢ̈ܐ، ܝܠܗܝ مادة ܣܡܢܬܐ. ܐܝܬܠܢ ܣܘܟܐ ܕܫܢܬܐ ܕܗܒܢܝܐ، ܝܢ ܫܢܬܐ ذهبي ܡܢ ܫܡܗܢ، ܝܥܢܝ ܝܠܗܝ ذهبي، ܟܐ ܚܝܝ ܓܘ ܡܝܐ ܨܦܝܐ، ܘܚܕܟܡܐ ܡܢܝܗܝ ܓܘ ܝܡܐ، ܘܡܬܚ ܓܘܢܐ ܕܐܗܐ ܣܘܟܐ ܒܝܢ ܫܥܘܬܐ ܘܨܪܘܝܐ، ܟܐ ܡܬܚ ܒܝܢ أصفر ܘܒܝܢ زنجاري، ܩܝ؟ ܠܐܝܬܘܬܐ ܕܨܒܥܐ ܕكاروتين ܒܕܝܗ، ܟܐ ܚܒܫ ܥܠ كلوروفيل ܐܠܦ ܘܓܡܠ، ܘكاروتين ܡܐܟ ܣܘܟܐ ܕܫܢܬܐ ܫܒܛܝܐ ܦܬܠܢ̈ܐ ܕܩܡ ܫܩܠܚ ܠܗ ܩܡ ܥܕܢܐ. ܩܦܣܝ ܫܢܬܐ ܕܗܒܢܝܐ ܣܘܓܐ ܡܕ ܐܝܬܠܗܝ ܡܢ ܬܘܪܣܝܐ ܙܘܕܢ̈ܐ ܥܠ ܨܘܪܬܐ ܕܙܝܬܐ، ܘܡܬܪܣ ܐܗܐ ܡܒܘܥܐ ܐܢܢܩܝܐ ܠܪܓܠܝܬܐ ܢܦܛܝܐ. ܝܥܢܝ ܡܢܕܝ ܝܠܗ ميزة ܕܐܢܐ ܫܢܬܐ ܕܗܒܢܝܐ؟ ܟܐ ܚܒܫܝ ܥܠ كلوروفيل ܐܠܦ ܘܓܡܠ ܘܥܠ كاروتين، ܘܟܐ ܩܦܣܝ ܣܘܓܐ ܡܢ ܡܕ ܐܝܬܠܗܝ ܡܢ ܬܘܪܣܝܐ ܙܘܕܢ̈ܐ ܥܠ ܨܘܪܬܐ ܕܙܝܬܐ. ܬܡܐ ܐܝܬܠܗܝ ܚܕ ميزة ܒܓܢܝܗܝ، ܟܐ ܩܦܣܝ ܠܗ ܬܘܪܣܝܐ، ܟܐ ܩܦܣܝ ܠܗ ܡܪܟܒܐ ܗܕܡܝܐ ܒܨܘܪܬܐ ܕܙܝܬܐ. ܐܘܐ ܙܝܬܐ ܟܐ ܦܐܫ ܡܘܦܠܚܐ، ܟܐ ܦܐܫ ܚܕ ܡܒܘܥܐ ܐܢܢܩܝܐ ܕܪܓܠܝܬܐ ܢܦܛܝܐ، ܝܢ ترسبات نفطية. ܠܣܘܟܐ ܕܫܢܬܐ ܝܘܓܠܝܢܝܐ. ܫܩܠ ܗܘܐ ܠܢ ܝܘܓܠܝܢܐ ܘܐܡܝܒܐ ܩܡ ܥܕܢܐ ܓܘ ܕܪܫܐ ܕܦܝܕܠܐ، ܘܐܡܝܪܢ ܝܘܓܠܝܢܐ ܡܛܘ ܠܗ صفات ܕܝܗ ܘܐܡܝܒܐ ܡܛܘ ܠܗ صفات ܕܝܗ. ܐܡܝܪܢ ܐܝܬܠܗ صفات ܡܢ ܚܝܘܬܐ ܘܡܢ ܝܥܝܬܐ ܬܪܬܢܝ. ܫܢܬܐ ܝܘܓܠܝܢܝܐ ܝܠܗ ܫܢܬܐ ܚܕܢܝܐ ܕܟܒܪܬܐ ܘܡܪܝ ܫܒܛܐ. ܟܡܐ ܝܠܗ ܚܕܢܝܐ ܕܟܒܪܬܐ ܘܐܝܬܠܗ ܫܒܛܐ. ܝܠܗ ܚܕܢܝܐ ܕܟܒܪܬܐ ܘܐܝܬܠܗ ܫܒܛܐ. ܐܢܐ ܝܠܗ ܫܢܬܐ ܝܘܓܠܝܢܝܐ. ܕܡܝ ܠܝܥܝܬܐ ܒܚܒܫܬܝܗܝ ܥܠ ܟܠܘܪܘܦܝܠ، ܐܝܬܠܗ ܟܠܘܪܘܦܝܠ ܡܐܟ ܝܥܝܬܐ، ܘܝܠܗ ܡܪܝ ܒܢܝܢܐ ܒܗܪܝܐ ܘܕܡܝܐ ܚܝܘܬܐ ܓܘ ܒܨܪܬܐ ܠܓܘܕܐ ܟܒܪܬܢܝܐ. ܡܢ ܡܢܕܝ ܕܡܝܐ ܠܝܥܝܬܐ ܐܝܬܠܗ ܟܠܘܪܘܦܝܠ ܘܐܝܬܠܗ ܒܢܝܢܐ ܒܗܪܝܐ، ܘܕܡܝܐ ܠܚܝܘܬܐ ܠܝܬܠܗ ܓܘܕܐ ܟܒܪܬܢܝܐ ܡܐܟ ܚܝܘܬܐ، لأنه ܓܘܕܐ ܟܒܪܬܢܝܐ ܒܣ ܝܥܝܬܐ ܐܝܬܠܗ ܘܫܢܬܐ. ܝܠܗ ܪܒܐ ܕܙܘܥܐ ܘܫܘܢܝܐ، ܡܢ ܫܡܗܢ ܝܘܓܠܝܢܐ ܝܠܗ ܡܫܢܝܐ، ܝܥܢܝ ܙܝܥܐ. ܫܩܠܢ ܓܘ ܫܡܐ ܝܘܠܦܢܝܐ ܕܟܝܪܢ إنه ܝܘܓܠܝܢܐ ܘܐܡܝܒܐ ܚܕܪܝ ܠܗ ܕܚܕ ܫܡܢ̈ܐ لأنه ܝܙܝܥܝ، لأنه ܝܡܚܪܟܝ. ܘܚܒܫܝ ܫܢܬܐ ܥܠ ܟܠܘܪܘܦܝܠ ܐܠܦ ܘܒܝܬ ܘܟܪܘܬܝܢ. ܐܝܐ ضرورية لأنه ܝܕܥܚ ܐܝܢܝ ܝܠܗ ܒܝܬ ܝܠܗ ܝܢ ܓܡܠ ܝܠܗ، لأنه ܟܠ ܚܕ ܡܢܝܗܝ مختلف. ܦܫܢܬܐ ܝܘܓܠܝܢܝܐ ܚܒܫܝ ܥܠ ܟܠܘܪܘܦܝܠ ܐܠܦ ܘܒܝܬ ܘܥܠ ܟܪܘܬܝܢ. ܘܚܝܝ ܣܘܓܐ ܕܐܕܫܝ ܓܘ ܡܝ̈ܐ ܨܦܝ̈ܐ. أغلبية ܕܝܗܢ ܐܝܟܐ ܥܝܫܝ؟ ܓܘ ܡܝ̈ܐ ܨܦܝ̈ܐ. طبعا ܝܘܓܠܝܢܐ ܒܨܪܐ ܠܓܘܕܐ ܟܒܪܬܢܝܐ، ܥܠ ܗܕܐ ܗܘܝܐ ܪܟܟܬܐ ܡܨܝܢܬܐ ܥܠ ܫܚܠܦܬܐ ܕܐܣܟܝܡܐ ܥܕܢ ܣܚܝܬܐ. طبعا ܐܝܐ ܪܟܟܬܐ ܡܨܠܚܘ ܠܗ ܟܣܠܟܘܢ، ܡܨܝܢܬܐ ܥܠ ܫܚܠܦܬܐ ܕܐܣܟܝܡܐ ܥܕܢ ܣܚܝܬܐ. ܩܝ؟ لأنه ܠܝܬܠܗ ܓܘܕܐ ܟܒܪܬܢܝܐ. ܐܢ ܡܝܬܚ تعليل، ܩܝ ܝܠܗ ܪܟܟܬܐ ܝܘܓܠܝܢܐ ܘܠܡܐ ܝܠܗ ܡܨܝܢܬܐ ܥܠ ܫܚܠܦܬܐ ܕܐܣܟܝܡܐ ܥܕܢ ܣܚܝܬܐ؟ ܒܥܠܬܐ ܕܠܝܬܠܗ ܓܘܕܐ ܟܒܪܬܢܝܐ. ܝܘܓܠܝܢܐ ܝܠܗ ܐܬܝܬܐ ܬܪܣܝܬܐ ܥܝܕܐܝܬ، ܐܠܐ ܐܢ ܚܝܐ ܓܘ ܟܪܘܓܝܐ ܡܚܕܘܪܝܐ ܚܒܫܢܐ، ܟܠܝܐ ܡܢ ܬܪܣܬܐ ܕܦܠܣܬܝܕܐ ܝܪܘܩܬܐ ܘܦܝܫܐ ܠܐ ܐܬܝܬܐ ܬܪܣܝܬܐ، ܝܥܢܝ ܐܝܬܠܗ قابلية ܕܗܘܝܐ ܝܠܗ متغيرة، ܝܠܗ ܡܫܘܚܠܦܬܐ. ܡܪܬܝ ܗܘܝܐ ܐܬܝܬܐ ܬܪܣܝܬܐ، ܡܪܬܝ ܗܘܝܐ ܠܐ ܐܬܝܬܐ ܬܪܣܝܬܐ. رسم ܕܝܘܓܠܝܢܐ ܝܠܗ ܪܒܐ مهم. ܪܒܐ مهم ܝܠܗ رسم ܕܝܘܓܠܝܢܐ ܕܝܕܥܚ ܠܗ. ܐܝܬܠܗ ܫܒܛܐ ܝܪܝܟܐ، ܕܚܙܝܐ ܟܡܐ ܝܠܗ ܝܪܝܟܐ ܫܒܛܐ ܕܝܗ. ܐܝܬܠܗ ܒܩܥܬܐ ܥܝܢܝܬܐ، ܫܩܠ ܗܘܐ ܠܢ ܒܩܥܬܐ ܥܝܢܝܬܐ التمييز بين ܝܘܪܟܐ ܕܒܗܪܐ وبين ܓܠܐ ܕܒܗܪܐ، ܩܡ ܫܩܠܚ ܗܘܐ ܠܗ ܩܡ ܥܕܢܐ. ܐܝܬܠܢ ܐܣܪܐ، ܘܐܝܬܠܢ ܦܠܣܬܝܕܐ ܝܪܘܩܬܐ ܕܩܝܡܐ ܒܒܢܝܢܐ ܒܗܪܝܐ، ܐܝܬܠܢ ܚܠܒܐ ܟܒܪܬܢܝܐ، ܘܓܪܘܡܐ ܕܝܠܗ ܓܘܝܐ ܕܟܒܪܬܐ. ܐܝܬܠܢ ܬܘܪܥܬܐ ܩܢܝܙܐ، ܐܢܐ ܬܘܪܥܬܐ ܩܢܝܙܐ ܐܡܝܪܢ ܟܐ ܩܝܡܝ ܒܦܪܩܬܐ ܡܢ ܡܝ̈ܐ ܙܘܕܢ̈ܐ، ܘܐܝܬܠܢ ܫܒܛܐ ܟܪܝܐ ܘܫܒܛܐ ܝܪܝܟܐ. فإذن ܐܝܬܠܢ ܬܪܝ ܫܒܛܐ ܓܘ ܝܘܓܠܝܢܐ، ܝܠܗ ܫܒܛܐ ܟܪܝܐ ܘܫܒܛܐ ܝܪܝܟܐ. رسم ܕܝܗ ܝܠܗ ܪܒܐ ܐܢܢܩܝܐ. ܘܐܬܚ ܐܠ ܣܗܡܐ ܕ7.3 ܕܝܠܗ ܒܟܝܪ̈ܬܐ ܕܡܝܢ̈ܐ ܒܦܛܘܪܝܬܐ. ܚܒܫܐ ܟܢܘܫܬܐ ܕܒܟܝܪ̈ܬܐ ܕܡܝܢ̈ܐ ܒܦܛܘܪܝܬܐ ܥܠ ܦܛܘܪܝܬܐ ܛܝܢܝܐ ܘܦܛܘܪܝܬܐ ܡܝܝܐ. ܫܡܗܝ ܐܢܝ ܒܪܝܐ ܚܝ̈ܐ ܡܢ ܩܕܡܝܬܐ ܘܫܢܬܐ ܘܦܛܘܪܝܬܐ ܒܕܘܪܬܐ ܕܚܝܘܬܐ ܕܝܠܢܝܬܐ، ܐܝܬܠܗܝ ܕܘܪܬܐ ܕحياة خاصة ܒܝܗܢ. ܟܕ ܗܘܝܐ ܫܪܪܬܐ ܕܓܪܘܡܐ ܘܣܓܝܐ ܕܟܒܪܬܐ، ܐܠܐ ܗܘܝ ܠܐ ܐܬܝܐ ܬܪܣܝܬܐ ܘܣܓܝܐ ܕܓܪܘܡܐ ܘܓܘܪܐ ܒܥܩܪܐ، ܡܪܝ ܦܪܝܫܘܬܐ ܒܨܘܪܬܐ ܥܠ ܫܘܝܐ ܕܙܩܘܪܐ. أهم شي لازم ܝܕܥܚ إنه ܝܠܗܝ ܕܡܝܢ̈ܐ ܒܦܛܘܪܝܬܐ، ܟܐ ܡܫܒܝ ܠܦܛܘܪܝܬܐ، ܝܠܗ ܚܒܝܫܐ ܥܠ ܦܛܘܪܝܬܐ ܛܝܢܝܐ ܘܦܛܘܪܝܬܐ ܡܝܝܐ. ܐܬܚ ܫܩܠܚ ܦܛܘܪܝܬܐ ܛܝܢܝܐ ܕܝܠܗ ܣܗܡܐ ܩܕܡܝܐ. ܚܝܝ ܦܛܘܪܝܬܐ ܛܝܢܝܐ ܓܘ ܥܦܪܐ ܪܛܝܒܐ ܘܓܘ ܩܛܥ̈ܐ ܩܝܣܝ̈ܐ ܕܦܝܢܐ ܘܓܘ ܛܪܦܐ ܕܝܥܝܬܐ. ܐܝܟܐ ܟܐ ܚܝܝ؟ ܐܢ ܗܘܐ ܠܢ سؤال، ܐܝܟܐ ܟܐ ܚܝܝ ܦܛܘܪܝܬܐ ܛܝܢܝܐ؟ ܟܐ ܚܝܝ ܓܘ ܥܦܪܐ ܪܛܝܒܐ ܘܓܘ ܩܛܥ̈ܐ ܩܝܣܝ̈ܐ ܕܦܝܢܐ ܘܓܘ ܛܪܦܐ ܕܝܥܝܬܐ، ܐܝܟ ܓܘ ܗܘܠܐ ܗܕܡܝܐ ܫܪܝܐ. ܘܐܢܝ ܟܐ ܗܘܝ ܥܠ ܦܨܠܐ ܕܟܬܠܐ ܕܒܘܫ ܡܙܠܩܢ̈ܐ. ܚܕܟܡܐ ܡܢܝܗܝ ܝܠܗܝ ܚܘܪ̈ܐ ܕܓܘܢܐ، ܐܠܐ ܪܒܘܬܝܗܝ ܝܠܗܝ ܫܥܘܬܐ ܐܘ ܙܪܩܐ. ܚܕܟܡܐ ܡܢܝܗܝ ܡܛܘܠܐ ܝܠܗܝ ܚܘܪ̈ܐ ܕܓܘܢܐ، ܘܚܕܟܡܐ ܡܢܝܗܝ ܝܠܗܝ ܫܥܘܬܐ ܐܘ ܣܡܘܩܐ، sorry. فإذن ܚܕܟܡܐ ܡܢܝܗܝ ܝܠܗܝ ܚܘܪ̈ܐ ܕܓܘܢܐ، ܐܠܐ ܪܒܘܬܝܗܝ ܝܠܗ ܫܥܘܬܐ ܝܢ ܣܡܘܩܐ. ܐܝܬ ܬܪܝܢ ܣܘܟ̈ܐ، ܬܡܐ ܐܝܬ، ܐܝܐ ܡܨܠܚܘ ܠܗ، ܬܪܝܢ ܣܘܟ̈ܐ ܡܢ ܦܛܘܪܝܬܐ ܛܝܢܝܐ، ܣܘܟܐ ܕܦܛܘܪܝܬܐ ܐܡܝܒܝܐ، ܘܝܠܗܝ ܦܛܘܪܝܬܐ ܛܝܢܝܐ ܩܠܘܝܐ، ܘܣܘܟܐ ܕܦܛܘܪܝܬܐ ܡܚܛܝܐ، ܘܝܠܗܝ ܦܛܘܪܝܬܐ ܦܠܙܡܘܕܝܐ. فإذن ܐܝܬܠܢ ܬܪܝܢ ܣܘܟ̈ܐ ܡܢ ܦܛܘܪܝܬܐ ܛܝܢܝܐ، ܝܠܗܝ ܦܛܘܪܝܬܐ ܐܡܝܒܝܐ ܘܣܘܟܐ ܩܕܡܝܐ، ܘܣܘܟܐ ܕܬܪܝ ܝܠܗ ܦܛܘܪܝܬܐ ܡܚܛܝܐ. ܒܐܬܚ ܠܣܘܟܐ ܕܦܛܘܪܝܬܐ ܐܡܝܒܝܐ. ܕܝܠܗ ܣܘܟܐ ܩܕܡܝܐ ܡܢ ܦܛܘܪ̈ܝܬܐ ܛܝܢܝ̈ܐ. ܗܕܟܐ ܚܦܘܛܘܢ ܠܗ، ܣܘܟܐ ܕܦܛܘܪ̈ܝܬܐ ܐܡܝܒܝ̈ܐ ܝܠܗ ܣܘܟܐ ܩܕܡܝܐ ܡܢ ܦܛܘܪ̈ܝܬܐ ܛܝܢܝ̈ܐ. ܚܒܫ ܣܘܟܐ ܕܦܛܘܪ̈ܝܬܐ ܐܡܝܒܝ̈ܐ ܥܠ ܪܒܐ ܡܢ ܐܕܫ̈ܐ ܕܦܛܘܪ̈ܝܬܐ ܛܝܢܝ̈ܐ ܟܘܪܬܢܝ̈ܐ. ܐܢܝ ܦܛܘܪ̈ܝܬܐ ܛܝܢܝ̈ܐ ܝܠܗ ܟܘܪܬܢܝ̈ܐ. ܝܠܗ ܟܘܪܬܐ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܝܠܗ ܟܘܪܬܐ ܚܕܢܝܐ، ܐܝܐ ܫܘܦܘ ܠܗ، ܕܟܢܘܫܬܐ ܟܪܘܡܘܣܘܡܝܬܐ. ܝܥܢܝ ܟܡܐ N ܝܠܗ؟ 1N. ܡܫܢܝ ܐܝܟ ܐܡܝܒܐ، ܪܫܦܝ ܒܐܡܝܢܘܬܐ، ܘܒܠܥܝ ܒܟܬܝܪܝܐ ܘܬܘܪ̈ܣܝܐ ܐܚܪ̈ܢܐ. ܐܝܬܠܗ ܡܝܙܐ ܕܪܫܦܐ ܝܢ زحف، ܘܝܒܠܥܝ ܒܟܬܝܪܝܐ ܘܬܘܪ̈ܣܝܐ ܐܚܪ̈ܢܐ ܐܘ ܐܕܫ̈ܐ ܕܦܛܘܪ̈ܝܬܐ ܐܡܝܒܝ̈ܐ. ܕܝܠܗ ܡܢ ܐܕܫ̈ܐ ܕܦܛܘܪ̈ܝܬܐ ܛܝܢܝ̈ܐ. ܥܕܢܐ ܕܒܘܨܪܐ ܕܬܘܪܣܝܐ ܘܡܝܐ، ܠܝܬܠܗ ܬܘܪܣܝܐ، ܠܝܬܠܗ ܡܝܐ، ܡܝ ܥܒܕܝ؟ ܪܦܝ ܟܘܪܬܐ ܐܡܝܒܝܐ ܗܘܠܐ ܟܝܡܝܐ ܥܒܕ ܠܗ ܕܟܦܫܐ ܒܡܐܐ ܘܐܠܦܝ̈ܐ ܠܒܢܝܢܐ ܕܐܣܟܡܐ ܕܡܫܥܡܪ̈ܝܬܐ، ܩܪܐ plasmodium ܟܕܒܐ. ܝܥܢܝ ܒܥܕܢܐ ܕܒܨܪܬܐ ܕܬܘܪܣܝܐ ܘܡܝܐ، ܝܩܝܡܐ ܡܬܪܘܣܐ ܕplasmodium ܟܕܒܐ. ܫܠܐ plasmodium ܟܕܒܐ ܘܡܬܪܣ ܓܘܫܡܐ ܦܐܪܝܐ. ܝܥܢܝ ܝܘܠܝ ظاهر plasmodium ܟܕܒܐ، ܐܝܓܗ ܕܠܐ ܗܘܐ ܠܢ ܬܘܪܣܝܐ ܘܡܝܐ، ܝظاهر ܠܢ plasmodium ܟܕܒܐ. ܐܬܚ ܐܠܗ ܕܣܘܟܐ ܕܦܛܘܪ̈ܝܬܐ ܡܚܘܛܐ. ܚܒܫܝ ܣܘܟܐ ܕܦܛܘܪ̈ܝܬܐ ܡܚܘܛܐ ܥܠ ܪܒܐ ܡܢ ܐܕܫ̈ܐ ܕܦܛܘܪ̈ܝܬܐ ܛܝܢܝ̈ܐ ܦܠܙܡܘܕܝ̈ܐ. ܦܛܘܪ̈ܝܬܐ ܛܝܢܝ̈ܐ ܦܠܙܡܘܕܝ̈ܐ ܡܬܚܐ ܕܛܘܪܐ ܝܪܘܩܐ ܠܕܘܪܬܐ ܕܚܝܘܬܝܗܝ. ܝܥܢܝ ܐܢܝ ܐܕܫ̈ܐ ܝܠܗ ܡܢ ܦܛܘܪ̈ܝܬܐ ܛܝܢܝ̈ܐ ܦܠܙܡܘܕܝ̈ܐ. ܡܐܫܪܚ ܡܢ ܚܒܫܐ ܣܘܟܐ ܕܦܛܘܪܬܐ ܡܚܘܛܐ ܥܠ ܪܒܐ ܡܢ ܐܕܫ̈ܐ ܕܦܛܘܪ̈ܝܬܐ ܛܝܢܝ̈ܐ ܦܠܙܡܘܕܝ̈ܐ. ܐܢܝ ܐܕܫ̈ܐ ܝܠܗ؟ ܝܠܗ ܐܕܫܐ ܦܠܙܡܘܕܝܐ. بعدين ܒܐܬܚ plasmodium ܡܝ ܥܒܕ؟ ܒܠܥ ܛܪ̈ܦܐ ܫܪܝ̈ܐ ܘܬܦܝܢ̈ܐ ܘܦܝܫܢ̈ܐ ܡܦܘܬܦܬܐ ܐܚܪ̈ܢܐ ܒܐܘܪܚܐ ܕܒܠܥܡܬܐ. ܝܥܢܝ ܡܦܠܚ ܐܘܪܚܐ ܕܒܠܥܬܐ، ܒܠܥܬܐ ܕܦܐܪ̈ܐ ܘܛܪ̈ܦܐ ܡܦܘܬܦܬܐ ܘܬܦܝܢ̈ܐ. ܡܢܝ ܒܠܥ ܠܗܝ؟ ܝܒܠܥ ܠܗܝ plasmodium ܬܕ ܡܬܪܣ ܒܘܓܐ. ܟܠ ܡܬܪܣܬܐ ܕܒܘܓܐ ܝܥܢܝ ܝܠܗ ܥܡܠܝܬܐ ܕܦܪܝܬܐ. ܟܠ ܡܬܪܣܬܐ ܕܒܘܓܐ ܝܠܗ ܥܡܠܝܬܐ ܕܦܪܝܬܐ. ܒܐܬܚ ܐܠܗ ܕܦܛܘܪ̈ܝܬܐ ܡܝܝ̈ܐ، ܡܢ ܫܡܗܢ ܦܛܘܪ̈ܝܬܐ ܡܝܝ̈ܐ، ܝܥܢܝ ܥܝܫܐ ܓܘ ܡܝܐ. ܝܬܪܣܐ ܦܛܘܪܝܬܐ ܡܝܝܬܐ ܡܢ ܓܕܐ ܟܘܪܬܢܝܐ ܡܬܦܥܘܢܐ. ܡܢ ܡܢܝ ܝܠܗ ܡܬܪܣܬܐ؟ ܡܢ ܓܕܐ ܟܘܪܬܢܝܐ ܡܬܦܥܘܢܐ. ܘܣܘܓܐ ܕܦܛܘܪ̈ܝܬܐ ܡܝܝ̈ܐ ܚܝܐ ܓܘ ܡܝܐ، ܦܪܝܫܐܝܬ ܓܘ ܡܝܐ ܨܦܝܐ. ܐܠܐ ܚܕܟܡܐ ܡܢܝܗܝ ܚܝܐ ܓܘ ܥܦܪܐ ܘܚܕܟܡܐ ܐܚܪ̈ܢܐ ܡܛܦܠܢ̈ܐ ܚܝܐ ܥܠ ܡܦܘܚܝܬܐ ܕܢܘܢ̈ܐ ܘܓܠܕܝܗܝ. ܝܥܢܝ أغلبية ܝܥܝܫܐ ܓܘ ܡܝܐ ܨܦܝܐ، ܒܣ ܚܕܟܡܐ ܡܢܝܗܝ ܝܠܗ ܝܥܝܫܐ ܓܘ ܥܦܪܐ، ܘܚܕܟܡܐ ܡܢܝܗܝ ܝܠܗ ܡܛܦܠܢ̈ܐ، ܝܥܢܝ ܝܥܝܫܝ ܥܠ ܡܢܕܝ ܐܚܪܢܐ، ܐܝܟܐ ܝܥܝܫܝ؟ ܥܠ ܡܦܘܚܝܬܐ ܕܢܘܢ̈ܐ ܘܓܠܕܝܗܝ. ܝܥܝܫܝ ܓܘ ܡܦܘܚܝܬܐ ܕܢܘܢ̈ܐ ܘܓܘ ܓܠܕܝܗܝ. ܐܝܬܠܢ ܣܘܟܐ ܕܦܛܘܪܝܬܐ ܒܥܬܢܝܐ. طبعا ܐܟܐ غلط ܓܘ ܟܬܒܐ، لازم ܗܘܐ ܐܢܐ ܒܥܬܢܝܐ ܒܬܪ ܬܡܐ، لأنه ܦܪܝ ܦܛܘܪܝܬܐ ܡܝܝܐ، ܒܕܝܪܐ ܚܕܐ ܓܗܐ ܚܪܬܐ ܠܦܛܘܪܝܬܐ ܡܝܝܐ. ܦܬܡܐ ܐܝܬ ܚܕ خلل، ܐܢܐ لازم ܗܘܝ ܗܘܐ تسلسلا ܒܬܪ ܦܛܘܪܝܬܐ ܡܝܝܐ، ܒܣ ܠܐ ܝܠܗ مشكلة، ܒܫܩܠܚ ܠܗ ܘܒܕܝܪܐ ܚܕܐ ܓܗܐ ܚܪܬܐ ܠܦܛܘܪܝܬܐ ܒܥܬܢܝܐ، ܩܕ ܠܐ ܒܪܐ ܚܪܒܛܐ. ܬܡܐ ܐܡܝܪܢ ܣܘܟܐ ܕܦܛܘܪܝܬܐ ܒܥܬܢܝܐ، ܚܒܫܝ ܣܘܟܐ ܕܦܛܘܪܝܬܐ ܒܥܬܢܝܐ ܝܠܗ ܣܘܟܐ ܚܕܬܐ ܥܠ ܡܢܝܢܐ ܡܢ ܒܪܝܐ ܚܝܐ ܕܡܒܪܝ ܡܪܥܐ ܓܘ ܝܥܝܬܐ. ܐܝܟܐ ܝܡܒܪܝ ܡܪܥܐ ܐܢܐ ܦܛܘܪܝܬܐ ܒܥܬܢܝܐ؟ ܝܡܒܪܝ ܡܪܥܐ ܓܘ ܝܥܝܬܐ. ܒܕܝܪܚ ܚܕܐ ܓܗܐ ܚܪܬܐ ܠܦܛܘܪܝܬܐ ܡܝܝܐ، ܬܘܚ ܫܪܚܐ ܩܡ ܕܐܢܐ ܒܣܝܗܢ ܕܐܡܝܪܢ ܚܝܐ ܓܘ ܡܝܐ ܨܦܝܐ، ܐܠܐ ܚܕܟܡܐ ܡܢܝܗܝ ܚܝܐ ܓܘ ܥܦܪܐ، ܘܚܕܟܡܐ ܡܢܝܗܝ ܚܝܐ ܓܘ ܓܠܕܐ ܕܢܘܢ̈ܐ ܓܘ ܡܦܘܚܝܬܝܗܝ. ܦܪܝ ܦܛܘܪܝܬܐ ܡܝܝܐ، ܒܐܡܪܚ ܡܐ ܝܠܗ ܐܕܫܐ ܕܦܪܝܬܐ ܓܘ ܟܠ ܡܢ ܦܛܘܪܝܬܐ ܕܐܬܝ. لازم ܝܕܥܚ ܐܕܫܐ ܕܦܪܝܬܐ ܓܘ ܟܠ ܡܢ ܦܛܘܪܝܬܐ ܕܐܝܬܠܢ. ܦܛܘܪܝܬܐ ܡܝܝܐ ܦܪܝ ܓܢܣܐܝܬ ܘܠܐ ܓܢܣܐܝܬ. طبعا ܠܐ ܓܢܣܐܝܬ ܝܠܗ ܝܡܦܪܝ ܒܘܓܐ ܫܘܛܝܐ ܡܬܙܝܥܢܐ. ܘܪܘܝܐ ܒܥܬܐ ܡܒܥܠܬܐ ܘܡܬܪܣܐ ܟܘܬܠܐ ܓܕܝܬܐ ܚܕܬܐ ܡܦܪܐ ܠܒܝܫܬܐ ܒܘܓܝܬܐ ܠܐ ܓܢܣܝܬܐ، ܘܗܕܡ̈ܐ ܕܟܪܝܐ ܐܢܬܪܝܕܐ ܘܗܕܡ̈ܐ ܢܩܒܝܐ ܐܪܟܝܟܘܢܐ. فإذا ܐܝܬܠܢ ܦܛܘܪܝܬܐ ܡܝܝܐ ܝܦܪܝ ܒܐܘܪܚܐ ܓܢܣܝܬܐ ܘܠܐ ܓܢܣܝܬܐ. ܒܥܕܢܐ ܕܦܪܝܬܐ ܠܐ ܓܢܣܝܬܐ ܗܕܟܐ ܒܝܕܥܚ ܠܗ. ܒܥܕܢܐ ܕܦܪܝܬܐ ܠܐ ܓܢܣܝܬܐ ܡܦܪܝ ܒܘܓܐ ܫܘܛܝܐ ܡܬܙܝܥܢܐ. ܒܥܕܢܐ ܕܦܪܝܬܐ ܠܐ ܓܢܣܝܬܐ ܡܦܪܝ ܒܘܓܐ ܫܘܛܝܐ ܡܬܙܝܥܢܐ. ܒܥܕܢܐ ܕܦܪܝܬܐ ܓܢܣܝܬܐ ܝܡܦܪܝ ܒܘܓܐ ܕܟܪܝܐ ܕܝܠܗ ܫܡܗܢ ܐܢܬܪܝܕܐ، ܘܒܘܓܐ ܢܩܒܝܐ ܝܠܗܝ ܐܪܟܝܟܘܢܐ. ܝܥܢܝ ܒܥܕܢܐ ܕܦܪܝܬܐ ܠܐ ܓܢܣܝܬܐ ܐܝܬܠܢ ܒܘܓܐ ܫܒܛܝܐ ܠܐ ܡܬܙܝܥܢܐ، ܐܘ ܒܘܓܐ ܫܒܛܝܐ ܡܬܙܝܥܢܐ ܡܦܚܠܬܐ، ܘܥܕܢܐ ܕܦܪܝܬܐ ܓܢܣܝܬܐ ܟܐ ܡܬܪܣܝ ܬܪܝܢ ܐܕܫ̈ܐ، ܟܐ ܡܬܪܣܝ ܐܪܟܝܟܘܢܐ ܘܟܐ ܡܬܪܣܝ ܐܢܬܪܝܕܐ. ܐܢܬܪܝܕܐ ܝܠܗ ܒܘܓܐ ܕܟܪܝܐ، ܘܐܪܟܝܟܘܢܐ ܝܠܗ ܒܘܓܐ ܢܩܒܝܐ ܝܢ ܗܕܡܐ ܢܩܒܝܐ. ܗܠ ܐܟܐ ܚܠܨܐ ܝܠܗ ܦܣܘܩܐ ܕ7 ܕܝܢ ܕܝܠܗ ܡܚܟܘܝܐ ܒܣ ܕܒܟܝܪܬܐ ܘܩܕܡܝܬܐ ܘܒܣ ܕܫܢܬܐ ܘܦܛܘܪܝܬܐ، ܘܕܥܪܚ ܡܕܟܪܚ إنه كورس الثاني ܟܐ ܡܫܪܐ ܡܢ ܦܣܘܩܐ ܕ7 ܗܠ نهاية ܟܬܒܐ. ܝܥܢܝ ܟܘܪܣܐ ܩܕܡܝܐ ܐܘ فصل ܩܕܡܝܐ ܝܠܗ ܡܢ ܦܣܘܩܐ ܩܕܡܝܐ ܗܠ ܦܣܘܩܐ ܕ6، ܝܠܗ داخل ܓܘ ܟܘܪܣ ܩܕܡܝܐ. ܟܘܪܣ ܬܪܝ ܝܠܗ ܡܢ ܦܣܘܩܐ ܕ7، ܝܥܢܝ بداية ܦܣܘܩܐ ܕ7 ܝܠܗ بداية كورس الثاني. ܐܝܐ ܝܠܗ ܪܒܐ مهمة، ܪܒܐ ܐܢܢܩܝܬܐ ܕܝܕܥܚ ܠܗ إنه كورس الأول ܝܠܗ ܐܫܬܐ فصول، ܗܠ ܥܒܝܪܐ كورس الأول، مادة كورس الثاني ܝܠܗ ܦܣܘܩܐ ܕ7 ܘ8 ܘ9 ܘ10 ܘ11. ܕܥܪܚ ܚܕܐ ܓܗܐ ܐܚܪܬܐ ܚܕ مراجعة ܪܒܐ سريعة ܠܡܢܕܝ ܕܫܩܠ ܠܢ ܓܘ ܕܐܘܐ ܦܣܘܩܐ ܕܝܠܗ بداية كورس الثاني، ܕܝܠܗ ܦܣܘܩܐ ܕ7. ܐܡܝܪܢ ܫܩܠ ܠܢ أول شي ܒܣ ܕܩܕܡܝܬܐ، ܒܣ ܕܒܟܝܪܬܐ ܘܫܪܚ ܠܢ ܒܣܝܗܢ، ܘܚܙܐ ܠܢ ܐܕܫ̈ܐ ܕܐܢܝ ܒܟܝܪܬܐ ܡܢܕܝ ܝܠܗ، ܚܙܐ ܠܢ ܐܕܫ̈ܐ ܕܐܢܝ ܩܕܡܝܬܐ ܡܢܕܝ ܝܠܗ، وبعدين إنه ܫܩܠ ܠܢ ܐܕܫ̈ܐ ܪܒܐ ܡܢܕܝܢ̈ܐ ܐܝܬ ܗܘܐ ܠܢ ܓܘ ܕܐܘܐ ܦܣܘܩܐ. ܐܡܝܪܢ ܕܝܠܝܬܐ ܓܘܢܝܐ ܠܩܕܡܝܬܐ ܡܢܕܝ ܗܘܐ، ܫܩܠ ܠܢ صفات ܕܩܕܡܝܬܐ ܡܢܕܝ ܗܘܐ، وبعدين ܫܩܠ ܠܢ ܣܘܟ̈ܐ ܕܩܕܡܝܬܐ، ܐܡܝܪܢ ܟܡܐ ܣܘܟ̈ܐ ܐܝܬܠܗ، ܐܝܬܠܗ ܐܪܒܥܐ ܣܘܟ̈ܐ، وبعدين ܫܩܠ ܠܢ ܟܠ ܣܘܟܐ ܡܢܝܗܝ ܥܠ ܡܢܕܝ ܝܠܗ ܚܒܝܫܐ، ܘܡܢ ܡܢܕܝ ܝܠܗ ܡܬܘܪܣܐ، ܘܦܪܝܬܐ ܕܝܗܝ ܕܐܟܝ ܗܘܝܐ، ܘܫܩܠ ܠܢ plasmodium، ܚܙܐ ܠܢ ܡܢܕܝ ܝܠܗ plasmodium. ܓܘ ܣܗܡܐ ܐܚܪܢܐ ܫܩܠ ܠܢ ܫܢܬܐ، ܕܐܡܝܪܢ ܝܠܗ طحالب ܘܝܠܗ ܕܡܝܢܐ ܒܥܝܬܐ، ܫܩܠ ܠܢ ܕܝܠܝܬܝܗܝ ܘܫܩܠ ܠܢ ܪܘܟܒܝܗܝ، وبعدين ܐܬܐ ܠܢ ܫܩܠ ܠܢ ܦܛܘܪܝܬܐ، ܘܐܬܐ ܠܢ ܚܙܐ ܠܢ إنه ܡܢܕܝ ܝܠܗ ܦܛܘܪܝܬܐ، ܘܟܡܐ ܐܕܫ̈ܐ ܕܦܛܘܪܝܬܐ ܐܝܬܠܢ، ܘܐܝܬܠܢ، ܐܡܝܪܢ ܫܩܠ ܠܢ ܣܘܟܐ ܕܦܛܘܪܝܬܐ، ܟܡܐ ܣܘܟܐ ܕܦܛܘܪܝܬܐ ܝܠܗ، ܘܠܡܢܕܝ ܝܠܗ ܡܘܕܫܢܐ، ܘܠܡܢܕܝ ܝܠܗ معتمدة ܓܘ ܐܕܫܢܬܝܗܝ. ܐܘܐ ܝܗܘܐ ܫܘܠܡܐ ܕܦܣܘܩܐ ܫܒܝܥܝܐ ܕܝܠܗ بداية كورس الثاني، ܝܥܢܝ كورس الثاني ܡܐܟ ܕܡܘܕܟܪܝ ܩܡ ܕܐܢܐ ܟܐ ܡܫܪܐ ܡܢ ܦܣܘܩܐ ܕ7. ܦܣܘܩܐ ܕ6 ܝܠܗ نهاية كورس الأول، ܦܣܘܩܐ ܕ7 ܝܠܗ بداية كورس ܕܬܪܝ.